ଯାହାକୁ ସମୟ ଜ୍ଞାନ ଟିକେ ନାହିଁ ସେ ପୁଣି ଆଜି ଆସିଲେ ତାଙ୍କ ସହିତ ଜମାରେ କଥା ହେବିନି। ହଁ ହଁ ତାଙ୍କ ସହିତ ଜମାରେ କଥା ହେବିନି। ତୁମ ସହିତ ଜମାରେ କଥା ହେବିନି। କଣ କହିଲା? ମୋ ସହିତ କଥା ହବନି? ହଁ ହଁ ବିକାଶ ବାବୁ ସୁନାଲି ଏଇ ଦେଖ ସୂର୍ଯ୍ୟ ଦେବତା ଅସ୍ତ ହେବାରେ ଲାଗିଲେଣି। ସେପଟେ ମୋ ସାଙ୍ଗସାଥି ମାନେ ମାଙ୍କ ଆଗରେ ପୂଜା ଅର୍ଚ୍ଚନା ସାରି ନିଜ ନିଜ ଘରକୁ ଚାଲିଗଲେଣି। ହେଲେ ସୁନାଲି ତୁମେ ଏଇନେ ମୋ ପାଖକୁ ଆସିଛ। ସୁନାଲି ଆଇ ଦେଖ ମୁଁ ଆସିବା ଟିକେ ବିଳମ୍ବ ହେଲା ବୋଲି ତମେ ଅଭିମାନ କରୁଛ ନା? ଅଭିମାନ? ସୁନାଲି ଆରେ ମୁଁ ପୁରା ଆସି ଯାଇଛି। ଅଭିମାନ କରିବିନି କେମିତି ବାବୁ? ଅଭିମାନ କରିବିନି କେମିତି? ମୋ ସାଙ୍ଗସାଥି ମାନେ ପୂଜା ଅର୍ଚ୍ଚନା ସାରି ନିଜ ନିଜ ଘରକୁ ଚାଲିଗଲେଣି। ସେପଟେ ମୋ ବଡ଼ ଭାଇ ମୋତେ ନିଶ୍ଚୟ ଖୋଜୁଥିବେ। ଟିକେ ସମୟରେ ମୋତେ ନ ଦେଖିଲେ ଏଠାକୁ ନିଶ୍ଚୟ ଦୌଡ଼ି ଆସି ମୋ ବଡ଼ ଭାଇ ନା ନା ମୁଁ ତୁମ ପାଖରେ ରହିପାରିବିନି। ମୁଁ ଚାଲି ଯାଉଛି ମୋ ରାସ୍ତାରେ ଆଉ ତୁମେ ଚାଲିଯାଅ ତୁମ ରାସ୍ତାରେ। ମୁଁ ଆଉ ତୁମ ପାଖରେ ରହିବିନି। ମୁଁ ଆଉ ତୁମ ପାଖରେ ରହିବିନି। ସୁନାଲି ସୁନାଲି ଆରେ କୁଆଡ଼େ ଯାଉଛ? ଆରେ ଆସ। କଣ କହିଲ? ତୁମେ ଚାଲିଯିବ ତୁମ ରାସ୍ତାରେ ଆଉ ମୁଁ ଚାଲିଯିବି ମୋ ରାସ୍ତାରେ। ହେଲେ ଦେଖ ସୁନାଲି ଦେଖ ମୋର ଭୁଲ ଯାଇଛି। ମୋ କାନ ବି ଧରୁଛି। ଏମିତି ଭୁଲ ହେଇଯାଇଛି ବୋଲି କହିଲେ ଚଳିବନି। ମୁଁ ସତ କହୁଛି ମୁଁ ତୁମକୁ ଭଲ ପାଏନି। ହଁ ହଁ ମୁଁ ତୁମକୁ ଭଲ ପାଏନି ଭଲ ପାଏନି ଭଲ ପାଏନି। ଏଥର ବୁଝି ହେଲା? ତୁମେ ଚାଲିଯାଅ ତୁମ ରାସ୍ତାରେ ଆଉ ମୁଁ ଚାଲିଯିବି ମୋ ରାସ୍ତାରେ। ତମେ କଣ କହିଲ? ତମେ ସତରେ ମତେ ଭଲ ପାଉନ? ହଁ ଯାହାକୁ ସମୟ ଜ୍ଞାନ ବୋଲି ଟିକେ ନାହିଁ ତାକୁ ପୁଣି ମୁଁ ଭଲ ପାଇବି? ନା ବାବା ନା। ତୁମ ଭଲ ପାଇବା ତୁମ ପାଖରେ ଥାଉ। ଏମିତିକା ଭଲ ପାଇବା ମୋତେ ଦରକାର ନାହିଁ। ହେଲେ ଦେଖ ମୁଁ ତ ତୁମକୁ ମୋ ଜୀବନଠୁ ଅଧିକ ଭଲ ପାଏ। ଆଉ ତୁମକୁ ଛାଡ଼ି ମୁଁ କୁଆଡ଼େ ଯିବି କହିଲା? ଥାଉ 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 ତୁମ ଭଲ ପାଇବା ତୁମ ପାଖରେ ଥାଉ। ତୁମ ଭଲ ଏମିତି ଭଲ ପାଇବା ମୋତେ ଜମାର ଦରକାର ନାହିଁ। ତାମାନେ ତୁମେ କହିବାକୁ ଚାହୁଁଛ ଯେ ମୋ ସହିତ କଥା ହବନି? ହଁ ତୁମ ସହିତ କଥା ହେବିନି ଜମାର କଥା ହେବି। ସୁନାଲି ଆଲମନ ମଇନା ଆଉ ଜମାର ସନା ଆଲମନ ମଇନା ଆଉ ଜମାର ସନା ଅଭିମାନ କରିଲ ଆଉ ମୁହଁ ସୁକନା ପ୍ରେମ ଦୀପନା ପ୍ରେମ ଦୀପନା। परदेसी उड़ा चढ़े तुम प्रेम को आउ भरोसा नहीं। कथा देइथिल मो मथाकु छुई प्रेम बिरती खेल खेलिबा पाई मजा न करी देवची न करी
कहबी मु तुमको भल पाइनी हजार थर कहली मु तुमको भल पाइनी बोली एथर बुझी होला काढ़ कहला तुम्हें सत्तर में तो बोले भाव ना हाँ मु तुमको भल पाइनी जम्मारे भल पाइनी हेले सिनारी मु तो तुमको भल पाउची ना आ तुमको छाड़ी मु कुआरे जी कहला ए सिनारी आ देखा एथर तो तुम्हारे राग ऋषा अभिमान सब छाड़ दिया जानी तो सिनाली मैं तुमको गोटिए छोटिया उपहार देवा चाहूची उपहार हाँ मते पुणी तुम उपहार देवा के चाहूछ हाँ सिनाली थाउ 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 तुम उपहार तुम पाखर थाउ तुम उपहार नामे बाहाना करूछ मो सहित छलना करबा के चेष्टा करूछ ए सिनाली कौन कहला मैं तुमको बहाना करची छलना करची और देखा मैं बहाना करनी कि छलना में करनी मैं साथ कहची मैं तुमको छोटिया उपहार देवा चाहूची आ जानिछ ना से उपहारटा मते मो पिता दैछन्ति हाँ सिनाली से उपहारटा मते मो पिता दैछन्ति हेले से उपहारटा मो तुमको देबाको चाहे आ सतर सिनाली से उपहारटा पाइली ना पूरा पूरी खुशी हो जीवा सिनाली तुम पिता पुणी तुमको उपहार दैछन्ति हाँ सिनाली से उपहार मते दबा के चाहूछ हाँ बाबा से उपहारटा मो तुमको देबाको चाहे कहला से उपहार कौन अरे दिया ना से उपहार मते दियो ना कौन कहला ए अरे वेबरा कहथिला से उपहार मते दरकार नहीं बोली अरे वे कछ दिया से उपहार मते तुमको देबी रे मोर भूल हो जाई छै एथर तो से उपहार मते दिया अरे दिया ना मोर भूल हो जाई छै बाबा हेला से उपहार देबी जी हेले गोटिया सरसरी सरसा हाँ ये सरसा ए सिनाली तुम आखिटा बंद करबा को पड़िबो तेबे जाई से उपहार मते तुमको देबी मु आंखें बंद कले जाय से उपहार मते दबो हाँ ये मु आंखें बंद कले तुम्हें दुष्ट हबर हिता ए तुम्हें कौन कहछ मो बुने दुष्ट हेबी आ देखा म जम्मारो दुष्ट हेबी नहीं साता कहछ हेले बाबा ए देखा ए भी का मु आंखें बंद कर दउ छी एथर से उपहार मते दियो ए भी का अरे दियो ना ए सिनाली ए नियो सही उपहारटा ये कहार चित्रपट कौन कहे कहार मानी ये चित्रपट तुम्हारा हे विकास तुम जाय मते चिन्ही पारिलनी सुनाली ए तुम्हें कौन कहछ हां ए चित्रपट मोर नुह कौन कहला ए चित्रपट तुम्हारा नुह ए सुनाली अरे भला के देखा आ देखा देखिबा को तुम बड़ी आखी तुम बड़ी ओठा तुम बड़ी नाका मु कोन ए दुनिया रे केही देखिले चिन्ही पारिबिनी विकास सुनाली मते विश्वास कर ए चित्रपट मोर नुह कौन कहला ए चित्रपट तुम्हारा नुह ए सुनाली ए तुम्हें कौन कहछ अरे भला के देखा ए चित्रपट होची तुम्हारा सत मो भली आखी मो भली ओठा मो भली चेहरा मते तो विश्वास लागनी मो भली दिसुतला आ अन्य एक मनुष्य दुनिया रे अछि बोली हे विकास ए चित्रपट मोर नुह मो सत कहछे ए चित्रपट मोर नुह काला कहना ए चित्रपट तुम्हारा नुह हे भगवान मो सिनाली को केमिति बुझेबी ए सुनाली आ मु तो सत्य कहूची ए चित्रपट होची तुम्हारा ए पिता किए তুমি মানে কি এটি কার করেছ ও জানি গলি তুমি মানে প্রেম করিছ না मौनी ए तुम्हें कौन कहछ नहीं
ଏଠି ପ୍ରେମ କରନି। ଯିଏ ଏଠି ପ୍ରେମ କରିଛି ସିଏ ମରିଛି। ଏ ଭଉଣୀ କଣ କହିଲ ଯିଏ ଏଠି ପ୍ରେମ କରିଛି ସେ ମରିଛି। ଯା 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 ଏଠାରୁ ଚାଲେ ଯା, ନହେଲେ ସିଏ ଆସିଲେ ନା ତୁମମାନଙ୍କୁ ଜମାରୁ ଛାଡ଼ିବନି। ଜମାରୁ ଛାଡ଼ିବନି। କଣ କହିଲ କିଏ ଆସିବ ଆଉ ଆମକୁ ଜମାରୁ ଛାଡ଼ିବନି? କିଏ ଆସିବ? କିଏ ଆସିବ? କିଏ ଆସିବ? ବାଘ। କଣ କହିଲ ଏଠିକୁ ପୁଣି କୋଉଠିରେ ବାଘ ଆସିବ କହିଲ? ଦୁଇ ଗୋଡ଼ିଆ ବାଘ। କଣ କହିଲ ଦୁଇ ଗୋଡ଼ିଆ ବାଘ? ସିଏ ଆସିବ ନା ତୁମମାନଙ୍କୁ ଛାଡ଼ିବନି। ଛାଡ଼ିବନି। ସେ ବାଘ ତୁମମାନଙ୍କୁ ଖାଇଯିବ। ଏ ଭଉଣୀ ଏ ତୁମେ କଣ କହିଛ? ତୁମେ ଏମିତି କଥାବାର୍ତ୍ତା କରୁଛ କାହିଁକି ଭଉଣୀ? ତମର କଣ ହେଇଛି ଭଉଣୀ? ତମ ପ୍ରେମକୁ କିଏ ମାରି ଦେଇଛି? ବାବୁ ମୁଁ ବି ଦିନେ ଏମିତି ପ୍ରେମ କରୁଥିଲି। ଏ ଦୁନିଆରେ କିଏ କାହାରିକୁ ଏତେ ଭଲ ପାଇନଥିବେ। ହେଲେ ମୋ ପ୍ରେମକୁ ପରା ସେ ବାଘ ଖାଇଯାଇଛି। କଣ କହିଲ ସେ ବାଘ ଖାଇଦେଇଛି? ବାଘ ଖାଇଗଲା। ଏ ଭଉଣୀ ଶୁଣଲି ସେ ପାଗଲି କଥାରେ ପଡି ତୁମେ ପାଗଳ ହେଇଗଲ ନା କଣ? ତମେ ସତ କଛ? ଦେଖ ନା ସେ ଭଉଣୀଟି କଣ କହିଦେଇଛନ୍ତି ମୁଁ ବି ବୁଝିପାରିନି। ଚୁପ୍ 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 ଚୁପ୍। ମୋ ପୁଅ ଶୋଇଛି। ସେ ଉଠିଲି ନା ଭାରି କାନ୍ଦିବ। କଣ କହିଲ ସେଇଟା ପୁଣି ତୁମ ପୁଅ? ଏ ଭଉଣୀ ଦେଖ ସେଇଟା ତୁମ ପୁଅ ନୁହଁ, ସେଇଟା ଗୋଟିଏ କଣ୍ଢେଇ। ନାଇଁ ଏଇଟା ପରା ମୋ ପୁଅ। ଭଉଣୀ ମୁଁ ସତ କହୁଛି ସେଇଟା ତୁମ ପୁଅ ନୁହଁ, ସେଇଟା ଗୋଟିଏ କଣ୍ଢେଇ। এইটা পর মোপা দেখুন দেখা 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 মোপা দেখা দেখুন এইটা পর মোপর আখি ଆଉ এইটা হচ্ছে মোপর নাকা ଆଉ এইটা হচ্ছে মোপর কুনি মুহা তার সে কুনি মুহরে না মতে মা বলি ডাকে। কଣ ଡାକେ? ଏ ଭଉଣୀ କଣ ବୋଲି ଡାକେ ତୁମକୁ? ସେ କୁନି ମୋରି ମା ବୋଲି ଡାକେ? ଏ ଭଉଣୀ ସେଇଟା ଗୋଟେ କଣ୍ଢେଇ, ସେ କଣ୍ଢେଇ ତୁମକୁ କେମିତି ମା ବୋଲି ଡାକିବ କହିଲ? ମତେ ମା ବୋଲି ଡାକେ। ଡାକୁନୁ ଡାକିଦେ ମା ବୋଲି ଡାକୁନୁ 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 ମା ମା ମା। ମୋ ପୁଅ ମତେ ମା ବୋଲି ଡାକୁଛି। କଣ ହେଲା ତୁମ ପୁଅ ତୁମକୁ ମା ବୋଲି ଡାକୁଛି? ଏ ଭଉଣୀ ତୁମେ କଣ କହିଯାଉଛ ମୁଁ ବି ବୁଝିପାରୁନି। ମୋ ପୁଅକୁ ଭୋକ ହେଲାଣି। ଆରେ ବାବା ଖାଇବୁ କଣ ଖାଇବୁ? ନାଇଁ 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 ଚାଲ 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 ମୋ ପୁଅ ଖାଇବ। ମୋ ପୁଅ ପରା ଭୋକ ହେଲାଣି। ଚାଲ ଚାଲ ଖାଇବୁ ଖାଇବୁ। ଆହା ବିଚାରୀଟା ନିଶ୍ଚୟ ତାଙ୍କର କୌଣସି ଅସୁବିଧା ହେଇଥିବ, ନହେଲେ ଏମିତି ପାଗଳିଙ୍କ ପରି ଏଠି ସେଠି ବୁଲିଥାନ୍ତେ କାହିଁକି? ଏବିକା ଶୁଣାଲେ କାହିଁକି ଜାଣି
से पागलिका कंठस्वर मत चिन्हा चिन्हा भली लागुछि कौन कहला ताको देखिला बेलाठू मो मन भितर कौन किछि हे जाउछि ए सुनली ए तुम कौन कह आ देख सहीटा गोटे पागिली एबिका सुनली ये चित्रपट आ से पागलिका चेहरा देखिबा एका भली ना कौन कहला ए सुनली आ तुम कौन कहला ए चित्रपट आ से पागिली देखा एका बोली ए सुनली ए तुम कौन कह ए चित्रपट सहित से पागिली को तुम तुलना कर कहिला ये कहार चित्रपट ए सुन अरे कुहा तुम पिता कहा तो निष्पत्ति नहीं छंती तुम घर रे कुलावधि करबा पई ए सुनली से कथा कर मु जानि छी हेले मो बापा कहतिले ए झियोटर ना बुद्धि रूपाली हासनली ए झियोटर ना बुद्धि रूपाली रूपाली पुणी किए ए सुनली से कथा मु जानिनी से रूपईटा किए से कथा मु जानिनी ए भी कहा सुनली मु तुमके कहि रखुछि तुमे जदि मोठ अलग है गई ना मु सता कहछि विश्व खाई मरी जी ए सुनली नहीं नहीं विश्व सुनली खाई मरी जी ए तुम एमिति कथा कहनी मो को तुमको छाड़ी के बंची पारिबी ए मो पर तुमको मो जीवन ठान भी अधिक भला पाए ए सुनली मो भी तुमको मो जीवन तो अधिक भले पाए तुम बिना मुदंडे मात्र बंची पारिबी ए सुनली मो को तुम बिना बंची पारिबी ए भी का सुनली मु सता कहछि तुमको छाड़ी मुदंडे मात्र बंची पारिबी सुनली तुम मोठ केबे अलग हबनी तो हाँ बाबा मोटो मोटो केबे भी अलग हबिनी सुनली मो तुमको कथा दउची मो तुम ठारू केबे भी अलग हेबिनी बेटा आसिनली मो सता कहछि तुमको छाड़ी मो कुआड़े भी जीविनी ए भी का सुनली तुम रे दी पद कथा सुनी मु आज बहुत खुशी बेटा मु आज बहुत खुशी सत्तरी सुनली ए सुनली मैं भी बहुत खुशी सतरे हाब्रिया ए आज मो पाइछि मनर साथी जणे आज मो पाइछि मनर साथी जणे आज मो पाइछि मनर साथी जणे असर पीरण देला तुमे आज मो पाइछि मनर बंधु जणे आज मो पाइछि मनर बंधु जणे আজি মো পাইছি মনর সাথী জানি আজি মো পাইছি মনর বন্ধু জানি
सोनाली ମୁଁ ଆଜି ବହୁତ ଖୁସି ବିକାଶ ମୁଁ ଆଜି ବହୁତ ଖୁସି सतरी सोनाली ए सोनाली ମୁଁ ବି ସତରୀ ଆଜି ତୁମକୁ ପାଇନା ବହୁତ ଖୁସି ସତରେ ବିକାଶ ହଁ सोनाली सोनाली ତୁମ ପାଖରେ ଥିଲି ନା ছি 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 अरे सोनाली अरे बहना अनेक समय हला तू केंता घरे नाही सती लगी पुरा तो बड़ भाई तो खचबा के चली आसी छे आप खजीवा पाई चलिए हेले सोनाली तू बुढ़ी आसी अठी तो सांगरे बुढ़ी से टोकाटा किए ବଡ଼ ଭାଇ हाँ ତୁମକୁ ଆଗରେ କହୁନଥିଲି अच्छा ଯାହାକୁ ମୁଁ ଭଲ ପାଏ ଇଏ ହେଉଛନ୍ତି ସେ ବିକାଶ ବାବୁ ओहो ताहले से होचंती से विकास बाबू ବଡ଼ ଭାଇ हेले सोनाली ଭାଇ तू सिना ताकू भलो पाउछ हेले से तते भलो पाउछ कि ना ଏ ବଡ଼ ଭାଇ हां ମୁଁ ଯେମିତି ଭଲ ପାଉଛି ନା ସେ ବି ମୋତେ ବହୁତ ଭଲ ପାଆନ୍ତି अबे चुप कर मो तार मुहरे सुनिबा को चाहे से तते केते भलो पाउछ बड़े भाई हां देख बड़े भाई मो सोनाली को ना मो जीवन तो अधिक भल पाए आ जानी छा आमे दोई देम को बहुत भल पाओ बहुत भलो पाओ हाँ बड़े भाई आ बाहाबा को मध्य स्थिर कर चलछु सत्य कहूछ हाँ बड़े भाई मामा बाहा हेबा के पुणी स्थिर करी सारी छंती हेले मु जति मना कर दिए तो ଭାଇ हाँ ତୁମେ କ'ଣ ପାଇଁ ଯାଉଛ ଭାଇ ତୁମେ ତ କହୁଥିଲ ମୋ ଖୁସିରେ ତୁମେ ଖୁସି ବୋଲି ଆଉ ଏଇନେ କହୁଛ ବାହାଘର ହେଇପାରିବନି ବୋଲି नहीं ए बाहागर रे मो राजी नुह କାହିଁକି ଭାଇ କାହିଁକି ମୋ ବାହାଘରରେ ତୁମେ ରାଜି ନୁହଁ ଏ ବଡ଼ ଭାଇ कहे के ना मो तोर भाई नुह ଏ ଭାଇ କାହିଁକି ଏମିତି କହୁଛ ଭାଇ अबे तू कौन वो माँ पेटर छुआ समझते भाई बोले डाकुछ ले मु तोर भाई नुहलो मु होछि तोर भगारी ଏମିତି କହନି ବଡ଼ ଭାଇ ଆହା। ଏମିତି କହନି ମୋର ଟିକେ ଭୁଲ ହେଇଗଲା ବୋଲି ତୁମେ ମୋତେ ଏମିତି କହନି ବଡ଼ ଭାଇ अबे କହନି अबे चुप कर मु तोर भाई नुह मु होछि तोर भगारी बाबा ବଡ଼ ଭାଇ ଟିକେ ବୋଝ कह दिया से अति थर 15 बच्चर तलर कथा की କହିଲି ବାପା ମାମା। କହିଲି अच्छा ତୋ ବାପାଟା ଦିନେ ଆମ ବେପାରରେ ଆଖି ପକେଇଥିଲା ତେଣୁ କରି ତୋ ବାପାକୁ ଆଉ ତୋ ବୋଉକୁ ଆମେ ସଡ଼କ ଦୁର୍ଘଟଣା କରି ଗାଡ଼ି ଚଢ଼େଇ ମାରି ଦେଇଛୁ ଏମିତି କହୁଛ ଏ ବଡ଼ ଭାଇ ମାମୁଁ ଯାହା କହୁଛନ୍ତି ମିଛ ନା କହିଦିଅ ବଡ଼ ଭାଇ କହିଦିଅ ମାମୁଁ अबे मामू जहा कहउछंती तहा संपूर्ण भावरे सत्य हाँ तो वो बड़ दिने चला मो पेपर रे आखी पकईथिला ଆଖି ପକେଇ ସେଥିର ଲାଗି ତାକୁ ଆମେ ଦୁଇ ଜଣ ମିଶି ସଡ଼କ ଦୁର୍ଘଟଣା କରି ଗାଡ଼ି ଚାପି ମାରି ଦେଇଥିଲୁ ଆଉ ଜାଣିଛୁ ସେଇ ସଡ଼କ ଦୁର୍ଘଟଣାରୁ ତତେ ଉଠେଇ ଆଣି ଲାଲନ ପାଳନ କରି ଏଇଟା କରିଥିଲୁ ଶେଷରେ କ'ଣ ଏଇଆ ଦେଖିବା ପାଇଁ ତୁମକୁ ଭାଇ ବୋଲି ଡାକିବାକୁ ମୋ ବିବେକ ଆଉ ତୁମକୁ ମାମୁଁ ବୋଲି ଡାକିବାକୁ ମୋ ବିବେକ ମୋତେ ବାଧା ଦେଉଛି ଆମେ ଗାଁକୁ ମୁଁ ତୁମମାନଙ୍କୁ ଛାଡ଼ିବିନି କାହାର କରିବୁ ଏ ଦୁନିଆ ଆଗରେ ଚିତ୍କାର କରି କହିବି ତୁମେ ମାନେ ଭଲ ଲୋକ ନୁହଁ ବୋଲି ଏ ବିକାଶ ଆମେ ଆଉ ଏଠାରେ ରହିବାନି ଚାଲ ବାବା ଆଉ ଦେଖୁଛ କ'ଣ ଏ ହରାମ ଯଦି ପୁଣି ଘୋଷାରି ନାହିଁ ବନ୍ଦିଶାଳାରେ ବନ୍ଦ କରି ରଖ ବାବା ବନ୍ଦ କରି ରଖ कौन कहिया ए बिड़ा अरे कौन कहिया मुंह खाऊ खाऊ
ମୁଁ ତାକୁ ମୋ ସୁନା କି ତୁମେ ବନ୍ଦି ଚାଲେ ବନ୍ଦି କରି ରଖିବା ହଁ। ତୁମର ବୁଢ଼ୀ ଏତେ ସାହସ ଏ ବୁଢ଼ା ତତେ ଭଲ ଭଲ କହୁଛି ଏ ଜାଗା ଛାଡ଼ି ଚାଲି ଯା ନହେଲେ ତ ଏମିତି ଅବସ୍ଥା କରିବି ନା ବୁଢ଼ା ସପ୍ତାହ ସୁଦ୍ଧା ଭାବି ନଥିବ ମୋର କିଛି କରିପାରିବି ବାବାରେ ଟକା ଭାରି ତ ଭାଷଣ ମାରୁଛ ଭାରି ତ ନାରାବାଜି କରୁଛ ସଲାର ଜୀବରେ ହାଡ଼ ଅଛି ଆବେ ମୋ ସୋନାଲିକୁ ଛାଡ଼ିଦେ କହୁଛି ତା ନହେଲେ ସଲାକୁ ମାରୁ ମାରୁ ମାରି ଦେବିରେ କଣ କହିଲୁ ମତେ ମାରିବୁ ହଁ। ତୋର ବୁଢ଼ୀ ଏତେ ସାହସ ଆବେ ସଲା ନାତି ମାରି ତତେ ଭଲରେ ଭଲ କହୁଛି ଆଚ୍ଛା ଏ ଜାଗା ଛାଡ଼ି ଚାଲି ଯା ତା ନହେଲେ ନହେଲେ ତ ଏମିତି ଅବସ୍ଥା କରିବି ନା ଏ ଓଡ଼ିଶା ଛାଡ଼ି ବିହାରକୁ ଯିବା ପାଇଁ ବାଟ ମଧ୍ୟ ପାଇବୁନି अबे कहाँ बोला रे बाबुआ चलो बिहारी मुहरे पड़े जवाब दौचु जवाब एले बाबा आओ देखुते कौन ए हराम जाति को नहीं बंदी साला रे बंद करी रखो ए छाड़ी दे कहूची ए मो सोनाली को छाड़ी दे कहूची ତାକୁ ମାରିଦେ ଭଲ ହେଇଛି ଭଲ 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 ए बगले तू तो बुढ़े ए समय रे असबार थेला हाँ हे पागल तो बगले नाही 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 ମୁଁ ପାଗଲି ତୁ ପାଗଲ ए बगले ପାଗଲ ସେଇଥିପାଇଁ ତ ମଣିଷକୁ ମାରି ଦଉଛୁ अबे बगले ए तुझे बोला नहीं अबे चल ही जा मो काम मते करवा के दे तान हले तो तेमो धक्का मारे बाहर करी देवी कहूची नाही नाही ମୁଁ ଯିବିନି ଜମାରେ ଯିବିନି अबे सत कहूचु ए तुझे बोले अबे बगले जीवने ଜମାରେ ଯିବିନି ए जीवने तारे तो तेमो मारी देवी बे କାହିଁକି ମାରିବି अबे बगले अबे हटी जा मो सामने मो काम मते करवा के दे मो काम रे तो बता दे कहूची अबे बगले हटी जा
ମୋ ଗର୍ଭର ଛୁଆକୁ ନଷ୍ଟ କରିଦିଅନି ନାଇଁ ମୋ ଗର୍ଭର ଛୁଆକୁ ନଷ୍ଟ କରିଦିଅନି ଆରେ ପାଗେଳିଟା ପୁଣି ଆସିଲା ଛଡ଼ା ତାକୁ ମାର ମୋର ପାଗଳିଟା ବାଜିଗଲା ମୁଁ କ'ଣ କରିବି ତାହେଲେ ପାଗେଳି ଭଲ ହୋଇଯାଇଥିବ ନା ରେ ବାବା ନା ମୁଁ ଏଠାରୁ ରହିବିନି ମୁଁ ଏଠାରୁ ଶୀଘ୍ର ଯିବି ଏଠାରେ ରହିଲେ ଏ ଦୁଇ ଜଣ ମତେ ଛାଡ଼ିବେନି ମୁଁ ଏଠାରୁ ଶୀଘ୍ର ଯିବି ମୋ ମୁଣ୍ଡ ଭଉଣୀ ଭଉଣୀ ଏ ଭଉଣୀ ତମର କିଛି ଅସୁବିଧା ହେବନି କୁହ ଭଉଣୀ ତମର କିଛି ଅସୁବିଧା ହେଇନି ନା କୁହ ଭଉଣୀ କୁହ ଏ ଭଉଣୀ ଆରେ କୁହ କୁହ ଭଉଣୀ ଆରେ କୁହ ମୁଁ ପୁଣି ଏଠାକୁ କେମିତି ଆସିଲି ତୁମେ ତୁମେ ପୁଣି କିଏ ଏଠି କ'ଣ କରୁଛ କିଏ କିଏ ତୁମେ କୁହ କହିବି ଭଉଣୀ ମୁଁ ନିଶ୍ଚୟ କହିବି ଭଉଣୀ ମୁଁ ହଉଛି এই মাণিক্যপুর রাজা মহেন্দ্র সেনঙ্কর কনিষ্ঠ পুত্র ମୋ ନାମ ହଉଛି ବିକାଶ ତୁମେ ତାହେଲେ ଏଇ ମାଣିକ୍ୟପୁର ରାଜା ମହେନ୍ଦ୍ର ସିଂହଙ୍କ କନିଷ୍ଠ ପୁତ୍ର ଆଉ ନାମଟା ପୁଣି ତୁମର ବିକାଶ ହଁ ଭଉଣୀ ମୋ ନାମ ହଉଛି ବିକାଶ ତାହେଲେ ତୁମ ବଡ଼ ଭାଇଙ୍କ ନାମ କ'ଣ ଆକାଶ ନା ହଁ ଭଉଣୀ ମୋ ବଡ଼ ଭାଇଙ୍କ ନାମ ହଉଛି ଆକାଶ ହେଲେ ଭଉଣୀ ତମେ କ'ଣ ମୋ ବଡ଼ ଭାଇକୁ ଚିହ୍ନିଛ ଚିହ୍ନିବିନି କେମିତି ସେଇ ପରା ମୋ ଜୀବନ ମୋ ଛାତିର କଲିଟା ସିଏ ତାଙ୍କୁ ପରା ମୋ ଜୀବନ ଠାରୁ ଅଧିକ ଭଲ ପାଏ ତାଙ୍କୁ ବାବୁ ଭୁଲି ପାରିବି କେମିତି ମୋ ପ୍ରେମକୁ ପରା ସେମାନେ ମାରି ଦେଇଛନ୍ତି କ'ଣ କହିଲ ମୋ ବଡ଼ ଭାଇକୁ ମାରି ଦେଇଛନ୍ତି ବିକାଶ ବାବୁ ହେଲେ ଭଉଣୀ ମୋ ବାପା ପରା କହୁଥିଲେ ମୋ ବଡ଼ ଭାଇକୁ ଜଙ୍ଗଲରେ ବାଘ ଖାଇଯାଇଛି ବୋଲି ନାଇଁ ବାବୁ ମୁଁ ତମ କଥା କେମିତି ବିଶ୍ୱାସ କରିବି ଭଉଣୀ ମୋ କଥାକୁ ବିଶ୍ୱାସ କରନ୍ତୁ ବାବୁ ମୁଁ ତମ କଥାକୁ କେମିତି ବିଶ୍ୱାସ କରିବି ବିଶ୍ୱାସ କରନ୍ତୁ ଆକାଶ ବାବୁଙ୍କୁ କୌଣସି ବନ୍ୟଜନ୍ତୁ ଖାଇଯାଇ ନାହାନ୍ତି ତାଙ୍କୁ ପରା ମାରି ଦିଆଯାଇଛି ମୋ ଆଖି ସାମ୍ନାରେ ସେମାନେ ପରା ହନ୍ତ କରି ମାରି ଦେଇଛନ୍ତି ସେମାନଙ୍କୁ ମୁଁ କେତେ କାକୁତି ବିନତି ହେଲି ସେମାନେ ମୋ କଥାକୁ ଜମାରୁ ଶୁଣିଲେନି ମାରି ଦେଇଥିଲେ ତାପରେ କ'ଣ ହେଲା ଭଉଣୀ ହଁ ଭଉଣୀ ମୁଁ ଶୁଣିବାକୁ ଚାହେଁ ଭଉଣୀ ଶୁଣିବା ସେଦିନର ସେଇ ଘଟଣା ବିଷୟରେ ହଁ ଭଉଣୀ ମୁଁ ଶୁଣିବାକୁ ଚାହେଁ ତେବେ ଠିକ ଅଛି